ܐܢܐ ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ 12، ܦܣܘܩܐ ܕܫܝܥܝܐ، ܕܪܫܐ ܕ16. ܗܕܝܐ ܡܫܪܚ ܢܝ ܦܣܘܩܐ ܕ9 ܐܝܬܠܢ electronic، ܣܗܡܐ ܩܕܡܝܐ ܐܝܬܠܢ ܡܡܛܝܬܐ ܓܘ ܓܘܫܡܐ ܛܡܝܡܐ. ܩܕܡܝܐ، ܒܥܝܚ ܝܕܥܚ ܢܝ ܚܙܐ ܡܐ ܝܠܗ electronics ܚܕܬܐ. Electronics ܚܕܬܐ ܝܠܗ ܚܕ ܡܢ أجزاء، ܚܕ ܡܢ ܡܢܬܐ ܕفيزياء، ܕܪܝܐ ܒܠܐ ܥܠ ܙܘܥܐ ܕإلكترونܐ ܓܘ ܗܘܠܐ ܕܡܡܛܝܢܐ. ܘܐܝܬܠܢ ܚܕ ܦܘܪܫܢܐ ܒܝܢ ܡܡܛܝܢܐ ܘܠܐ ܡܡܛܝܢܐ ܘܗܪ ܗܕܐ ܡܘܬ ܡܡܛܝܢܐ. ܒܣ ܐܘܐ ܒܫܩܠܚ ܠܗ ܒܬܪ ܫܪܚܚ ܠܗ ܐܢܐ ܚܕ مواضيع ܐܚܪܢܐ ܫܘ ܚܪܝܐ ܒܬ ܐܬܚ ܠܕܝܗ ܫܩܠܚ ܠܗ. ܗܕܝܐ ܫܘܪܝܐ ܒܬ ܐܬܚ ܢܝ ܐܝܬܠܢ ܓܘ ܕܐܗܐ ܕܪܫܐ ܐܝܬܠܢ ܐܬܫܐ ܕܗܘܠܐ ܠܦܘܬ ܡܡܛܝܬܝ ܩܐ كهرباء. طبعا ܐܬܫܐ ܕܗܘܠܐ ܠܦܘܬ ܡܡܛܝܬܝ ܩܐ كهرباء ܟܐ ܦܝܫܝ ܐܪܒܥܐ ܐܬܫ̈ܐ، ܐܪܒܥܐ ܐܬܫ̈ܐ. ܩܕܡܝܐ ܝܠܗ ܡܡܛܝܢܐ، ܘܬܪܝ ܝܠܗ ܠܐ ܡܡܛܝܢܐ، ܘܬܠܬܐ ܝܠܗ ܡܘܬ ܡܡܛܝܢܐ، ܘܐܝܬܠܢ ܐܪܒܥܐ، ܡܨܚ ܐܡܪܚ ܢܝ ܝܠܗ ܡܡܛܝܢܐ ܥܠܝܐ ܕܡܡܛܝܬܐ. ܡܡܛܝܢܐ ܥܠܝܐ ܕܡܡܛܝܬܐ. ܗܕܝܐ ܒܬ ܐܬܚ ܠܡܡܛܝܢܐ. ܡܐ ܝܠܗ ܡܡܛܝܢܐ؟ ܗܠܒܬ ܡܡܛܝܢܐ ܝܠܗ ܗܘ مادة، ܗܘ ܗܘܠܐ، ܟܕ ܡܡܛܐ كهرباء، ܝܥܢܝ ܟܕ ܐܝܒܗ ܫܘܚܘܢܝܬܐ ܚܐܪܐ، ܐܝܬܠܗ إلكترون ܚܐܪܐ، ܝܥܢܝ ܫܘܚܘܢܝܬܐ ܕܡܨܝ ܡܫܢܝ ܓܘ ܕܗܘ مادة، ܝܥܢܝ ܓܘ ܕܗܘ ܗܘܠܐ ܒܦܫܝܛܘܬܐ. ܐܝܟ ܣܗܡܐ ܒܘܫ ܙܘܕܐ ܡܢ ܕفلزات، ܐܝܟ ܣܐܡܐ ܘܕܗܒܐ ܘܦܪܙܕܐ ܘألمنيوم، ܝܥܢܝ ܣܗܡܐ ܪܒܐ ܐܢܐ ܝܠܗ ܡܐ ܝܠܗ ܡܡܛܝܢܐ. ܡܡܛܝܢܐ ܐܝܬܠܗ ܚܕܟܡܐ ܕܝܠܝܬ̈ܐ ܓܢܗ، ܐܝܬ ܓܘܗ ܡܢܝܢܐ ܪܒܐ ܓܘܪܐ ܡܢ ܫܘܚܘܢܝܬ̈ܐ ܝܥܢܝ إلكترون ܚܐܪ̈ܐ. ܗܪ ܗܕܟ ܝܠܗ ܡܡܛܝܢܐ ܛܒܐ ܩܐ كهرباء، ܘܗܪ ܗܕܟ ܐܘܙܝܐ ܟܗܪܒܝܐ ܝܠܗ ܙܥܘܪܐ، ܐܘܙܝܐ ܟܗܪܒܝܐ ܝܠܗ ܙܥܘܪܐ. ܘܐܝܬܠܢ ܠܐ ܡܡܛܝܢܐ، ܝܥܢܝ ܐܡܪܝ ܠܗ ܚܕ ܥܕܢܐ ܘܚܙܝܐ ܟܬܒܝ ܟܬܘܡܐ، ܝܥܢܝ ܠܐ ܡܡܛܝܢܐ، ܘܒܘܫ ܠܐ ܚܘܡܬܐ ܐܡܪܚ ܠܗ ܠܐ ܡܡܛܝܢܐ. ܠܐ ܡܡܛܝܢܐ ܝܠܗ ܚܕ مادة، ܝܠܗ ܚܕ ܗܘܠܐ، ܟܕ ܠܐ ܡܡܛܐ كهرباء، ܝܢ ܠܐ ܡܫܢܝ ܫܘܚܘܢܝܬ̈ܐ ܓܘܗ ܒܦܫܝܛܘܬܐ، ܠܐ ܡܫܢܝ ܫܘܚܘܢܝܬ̈ܐ ܓܘ ܕܝܗ ܒܦܫܝܛܘܬܐ، ܐܝܟ ܡܐ، ܐܝܟ شيشة ܝܢ ܙܓܘܚܝܬܐ ܝܐܡܪܚ ܠܗ، ܘܗܪ ܗܕܐ plastic ܘܐܝܟ ܩܝܨܐ ܒܪܝܙܐ ܘܚܕ ܟܐܦܐ ܕܗܘܐ ܒܪܝܙܐ ܠܐ ܗܘܐ ܠܗ رطوبة، ܠܐ ܗܘܐ رطوبة. ܕܝܠܝܬ̈ܐ ܕܝܗ ܝܠܗ ܚܕ، ܐܢ ܐܠܦ ܡܨܚ ܐܡܪܚ ܠܗ، ܟܐ ܚܒܫ ܥܠ ܡܢܝܢܐ ܪܒܐ ܙܥܘܪܐ ܡܢ ܛܥܢܢ̈ܐ ܕܫܘܚܘܢܝܬ̈ܐ، ܡܢܝܢܐ ܕܛܥܢܢ̈ܐ ܕܫܘܚܘܢܝܬ̈ܐ ܝܠܗ ܙܥܘܪܐ، ܘܠܐ ܡܡܛܐ كهرباء، ܘܐܘܙܝܐ ܟܗܪܒܝܐ ܝܠܗ ܪܒܐ ܓܘܪܐ، ܐܘܙܝܐ ܟܗܪܒܝܐ ܝܠܗ ܪܒܐ ܓܘܪܐ. ܘܐܝܬܠܢ ܡܘܬ ܡܡܛܝܢܐ، ܡܘܬ ܡܡܛܝܢܐ ܐܝܟ سيليكون ܘجرمانيوم. ܗܕܝܐ ܐܢܐ ܬܪܝ عناصر، ܐܢܐ ܐܣܛܘܟܣ̈ܐ ܪܒܐ مهم ܝܠܗ. ܗܕܝܐ تقريبا ܓܘ electronic ܐܢܐ ܝܕܥܝ، ܪܒܐ ܝܕܥܝ ܠܡܦܠܘܚܐ ܓܘ ܟܠ جهاز إلكتروني. ܡܘܬ ܡܡܛܝܢܐ ܝܠܗ ܚܕ مادة، ܝܥܢܝ ܝܠܗ ܚܕ ܗܘܠܐ ܕܐܝܬܠܗ ܕܝܠܝܬ̈ܐ إلكترونية ܟܕ ܝܢܐ ܦܠܝ ܒܝܢ ܕܝܠܝܬ̈ܐ ܕܡܡܛܝܢܐ ܘܠܐ ܡܡܛܝܢܐ. ܝܥܢܝ ܚܕܟܡܐ ܥܕܢܐ ܝܠܗ ܡܡܛܝܢܐ ܪܒܐ ܨܦܝܝ، ܘܒܚܕܟܡܐ ܥܕܢܐ ܝܠܗ ܠܐ ܡܡܛܝܢܐ. ܕܝܠܝܬ̈ܐ ܕܝܗ ܘصفات ܕܝܗ، ܚܕ ܐܢ ܐܠܦ ܡܘܬ ܡܡܛܝܢܐ ܦܝܫܐ ܡܡܛܝܢܐ ܓܘ ܕܪܓܐ ܕܚܡܝܡܘܬܐ ܪܘܡܢܐ. ܐܢ ܗܘܐ ܕܪܓܐ ܕܚܡܝܡܘܬܐ ܪܘܡܢܐ ܦܝܫܐ ܡܡܛܝܢܐ. ܗܪ ܗܕܟ، ܡܘܬ ܡܡܛܝܢܐ ܦܝܫܐ ܠܐ ܡܡܛܝܢܐ ܓܘ ܕܪܓܐ ܕܚܡܝܡܘܬܐ ܟܘܦܢܐ. ܘܐܘܙܝܐ ܟܗܪܒܝܐ ܒܒܨܪ ܒܙܝܕܬܐ ܕܕܪܓܐ ܕܚܡܝܡܘܬܐ. ܐܘܐ ܝܠܗ ܗܘܦܟܐ ܕܡܡܛܝܢܐ. ܡܡܛܝܢܐ ܐܝܬܠܢ ܚܕ ܡܡܛܝܢܐ ܝܐܡܪܚ ܠܗ ܥܠܝܐ ܕܡܡܛܝܬܐ ܘܕܐܪܒܥܐ، ܝܠܗ ܚܦܪܐ ܕܦܐܫ ܡܡܛܝܢܐ ܛܘܦܣܢܝܐ، ܐܝܡܢ ܕܗܘܝ ܕܪܓܐ ܕܚܡܝܡܘܬܐ ܪܒܐ ܟܘܦܢܐ، ܝܢ ܩܘܪܒܐ ܠصفر مطلق، ܝܢ ܫܠܡܐ ܝܐܡܪܚ ܠܗ، ܩܘܪܒܐ ܠصفر مطلق، ܝܢ صفر مطلق ܒܓܢܗ. ܗܠܒܬ ܪܒܐ ܙܚܡܬ ܝܠܗ ܕܡܛܚ ܠܗܘ ܕܪܓܐ ܕܚܡܝܡܘܬܐ، ܒܣ ܐܢܐ ܡܛܐ ܐܚܢܝ ܡܡܛܝܢܐ ܦܝܫܐ ܡܡܛܝܢܐ ܥܠܝܐ ܡܡܛܝܬܐ. ܝܥܢܝ ܚܕ ܥܕܢܐ ܐܢ ܩܪܒܢܚ ܥܠ صفر مطلق، ܝܥܢܝ ܐܡܪܚ ܠܗ صفر ܫܠܡܐ، كلفن. ܗܕܝܐ ܐܝܬܠܝ ܚܕ سؤال، ܝܐܡܪ ܠܡܐ ܡܨܝܬܐ ܕܡܡܛܝܬܐ ܓܘ ܗܘܠܐ ܡܡܛܝܢܐ ܒܪܝܡܬܐ ܕܕܪܓܐ ܕܚܡܝܡܘܬܐ ܝ ܒܨܪܐ. ܩܡܘ ܝ ܒܨܪܐ؟ ܣܒܒ ܥܘܙܝܐ ܕܗܘܠܐ ܝ ܙܝܕܐ. ܥܘܙܝܐ ܕܗܘܠܐ ܝ ܙܝܕܐ. ܘܗܘܦܟܐܝܬ ܡܨܝܬܐ ܕܡܘܬ ܡܡܛܝܢܐ، ܝܥܢܝ ܝܠܗ ܗܘܦܟܝܬܐ ܕܡܐ ܡܢܕܝ؟ ܕܡܘܬ ܡܡܛܝܢܐ. ܗܕܝܐ ܒܬ ܐܬܚ ܐܚܢܝ ܠܓܪܘܡܐ. ܓܪܘܡܐ ܓܪܓ ܝܕܥܚ ܡܐ ܝܠܗ، ܝܥܢܝ نواة، ܝܠܗ ܚܕ ܦܢܝܬܐ ܡܪܚܘܨܘܬܐ ܕܝܗ ܝܠܗ ܓܘܪܬܐ، ܟܕ ܐܝܬ ܓܘܗ ܕܝܗ ܐܠܟܬܪܘܢ̈ܐ ܘܗܪ ܗܕܟ، عفوا، ܐܝܬ ܓܘܗ ܕܝܗ ܦܪܘܬܘܢ̈ܐ ܝܢ ܫܘܚܢܝܬ̈ܐ ܣܝܘܡ̈ܐ، ܟܕ ܝܠܗ ܓܘ مركز ܕܝܗ، ܓܘ ܩܢܛܪܘܢ ܕܝܗ. ܘܛܪܣܐ، ܗܘܚ ܒܐܡܪܐ، ܡܢ ܦܪܘܬܘܢ̈ܐ ܡܪܐ ܫܘܚܢܬܐ ܣܝܘܡܬܐ، ܘܡܢ ܢܝܘܬܪܘܢ̈ܐ ܫܝ ܐܝܬ ܓܘܗ، ܟܕ ܠܝܬ ܠܗ ܫܘܚܢܝܬ̈ܐ. ܗܘܝܐ ܓܪܘܡܐ، ܗܘܝܐ ܓܪܘܡܐ ܟܪܝܟܬܐ ܒܐܠܟܬܪܘܢ̈ܐ، ܝܥܢܝ ܐܝܬ ܠܗ ܝܥܢܝ ܚܕܟܡܐ مدارات، ܘܕܐܢܐ مدارات ܐܝܬ ܐܠܟܬܪܘܢ̈ܐ ܟܕ ܟܐ ܦܬܠܝ ܝܢ ܙܒܪܝ ܚܕܪ̈ܘܢܐ ܕܝܗ. ܚܕܪ̈ܘܢܐ ܕܝܗ. ܗܘ ܢܬܪܐ، ܚܕ ملاحظة ܠܢ، ܐܢ ܐܡܪܚ ܐܚܢܝ ܢܬܪܐ، ܗܘ ܒܬ ܗܘܐ ܬܩܝܠܐ ܐܢ ܠܝܬ ܠܗ ܫܘܚܢܝܬ̈ܐ، ܐܢ ܠܝܬ ܠܗ، ܝܥܢܝ ܡܐ ܝܠܗ معنى ܕܝܗ؟ ܝܥܢܝ معنى ܕܝܗ ܫܘܚܢܝܬ̈ܐ ܟܠܢܝ̈ܐ ܝܠܗ ܟܡܐ؟ ܝܠܗ صفر، ܝܥܢܝ Q ܝܠܗ صفر. ܐܟܐ ܐܝܡܢ ܕܗܘܐ ܬܩܝܠܐ. ܐܝܬ ܠܗ ܝܥܢܝ ܚܕܟܡܐ ܐܠܟܬܪܘܢ̈ܐ، ܝܐܡܪܚ ܠܗ ܐܠܟܬܪܘܢ̈ܐ ܩܘܠܝ̈ܐ. ܐܢܐ ܐܠܟܬܪܘܢ̈ܐ ܕܐܝܬ ܪܚܩܐ ܡܢ، ܝܠܗ ܪܚܩܐ ܡܢ نواة، ܝܠܗ ܪܚܩܐ ܡܢ ܓܪܘܡܐ، ܝܐܡܪܚ ܠܗ ܐܠܟܬܪܘܢ̈ܐ ܩܘܠܝ̈ܐ. ܝܥܢܝ ܐܠܟܬܪܘܢ̈ܐ ܕܐܝܬ ܓܘ طبقة ܒܪܝܬܐ، ܝܥܢܝ ܪܚܩܐ، معنى ܕܝܗ ܪܚܩܐ ܡܢ ܓܪܘܡܐ ܕܢܬܪܐ، ܐܢܐ ܝܐܡܪܚ ܠܗ ܐܠܟܬܪܘܢ̈ܐ ܩܘܠܝ̈ܐ. ܘܐܠܟܬܪܘܢ̈ܐ ܩܘܠܝ̈ܐ ܓܘ ܢܬܪܐ ܬܚܒܝ ܕܝܠܝܬ̈ܐ ܟܝܡܝܝ̈ܐ ܠܢܬܪܐ، ܝܥܢܝ تفاعلات كيميائية ܕܒܪܝ ܠܢ ܕܐܢܐ ܐܠܟܬܪܘܢ. ܐܝܬܠܢ ܗܪ ܗܕܟ ܚܕ ملاحظة ܐܚܪܬܐ ܐܝܬܠܢ، ܐܣܪܬܝ ܒܢܬܪܐ ܝܠܗ ܪܒܐ ܡܚܠܬܐ. ܐܢܐ ܐܠܟܬܪܘܢ̈ܐ ܪܚܩܐ ܝܠܗ ܡܢ ܕܓܪܘܡܐ، ܦܐ ܐܣܪܬܝ ܒܢܬܪܐ ܝܠܗ ܙܒܘܢ ܝܢ ܝܠܗ ܡܚܠܬܐ. ܘܓܘ ܗܘܠܐ ܡܡܛܝܢܐ ܐܠܟܬܪܘܢ̈ܐ ܩܘܠܝ̈ܐ ܡܡܛܝ ܟܗܪܒܐ. ܓܘ ܗܘܠܐ ܡܡܛܝܢܐ ܐܠܟܬܪܘܢ̈ܐ ܩܘܠܝ̈ܐ ܡܡܛܝ ܟܗܪܒܐ. ܘܐܠܟܬܪܘܢ̈ܐ ܩܘܠܝ̈ܐ ܓܘ ܗܘܠܐ ܠܐ ܡܡܛܝܢܐ، ܘܓܘ ܡܘܬ ܡܡܛܝܢܐ ܠܐ ܡܡܛܝ ܟܗܪܒܐ، ܣܒܒ ܠܐ ܗܘܝ ܓܡܝܣܪܬܐ ܕܡܡܛܝܬܐ، ܠܐ ܣܩܝ ܠܡܝܣܪܬܐ ܕܡܡܛܝܬܐ. ܐܝܐ ملاحظة ܐܝܬܠܢ، ܡܢܝܢܐ ܕܐܠܟܬܪܘܢ̈ܐ ܓܘ ܢܬܪܐ ܝܠܗ 1 ܗܠ ܝܬܝܪ ܡܢ 100 ܐܠܟܬܪܘܢ̈ܐ، ܘܒܫܚܠܦ ܠܦܘܬ ܐܟܐ ܕܢܬܪܐ، حسب ܐܟܐ ܕܢܬܪܐ ܝܠܗ. ܗܕܝܐ ܐܝܬܠܢ ܬܢܝܬܐ ܕܣܗܡܐ ܕ9، 1 ܘ2. ܩܡ ܐܡܪܚ ܠܐܟܐ ܝܠܗ ܗܘܠ ܒܐܡܪܐ ܐܢܐ ܐܝܡܐ ܐܠܟܬܪܘܢ̈ܐ ܝܠܗ ܩܘܠܝ̈ܐ، ܐܢܐ ܕܝܗܝ ܪܚܩܐ ܡܢ ܕܓܪܘܡܐ ܝܢ ܕܝܗܝ ܪܚܩܐ ܡܢ ܕنواة. ܐܕܝܐ ܒܬ ܐܬܚ ܐܝܬܠܢ ܐܠܟܬܪܘܢ̈ܐ ܒܦܠܓܝ، ܦܠܓܝ ܠܫܘܝܐ ܕܬܘܩܦܐ. ܝܗܒܐ ܠܢ ܫܘܝܐ ܕܬܘܩܦܐ ܘܐܠܟܬܪܘܢ̈ܐ ܦܠܚܝ ܓܘ ܕܐܢܐ ܫܘܝܐ ܕܬܘܩܦܐ. ܩܕܡ ܕܐܬܚ ܠܦܠܚܬܐ ܕܐܠܟܬܪܘܢ̈ܐ ܓܘ ܫܘܝܐ ܕܬܘܩܦܐ، ܓܪܓ ܐܝܬܠܢ ܚܕܟܡܐ ܐܝܟܢܝܘܬ̈ܐ، ܘܗܪ ܗܕܐ ܐܠܟܬܪܘܢ ܐܚܪܢܐ ܓܪܓ ܝܕܥܚ ܡܐ ܝܠܗ. ܐܕܝܐ ܐܝܬܠܢ ܚܕ ܥܕܢܐ ܐܠܟܬܪܘܢ ܝܗܒ ܐܝܟܢܝܘܬܐ ܐܪܥܝܬܐ، ܐܝܡܢ ܕܗܘ ܐܠܟܬܪܘܢ ܡܐ ܝܠܗ ܐܝܟܢܝܘܬܐ ܐܪܥܝܬܐ؟ ܝܠܗ ܚܕ ܐܝܟܢܝܘܬܐ ܕܬܘܩܦܐ ܟܘܦܬܐ ܠܡܛܚܣܬܐ ܡܟܡܡܬܐ. ܝܥܢܝ ܐܝܡܢ ܕܗܘܐ ܗܘ ܐܠܟܬܪܘܢ ܒܘ ܫܘܝܐ ܒܘܫ ܟܘܦܢܐ، ܒܘܫ ܩܘܪܒܐ ܠܓܪܘܡܐ، ܝܐܡܪܚ ܠܗ ܩܕܡܝܐ ܕܝܠܗ ܐܘܬ 1، ܝܐܡܪܚ ܠܗ ܐܝܐ ܝܠܗ ܐܝܟܢܝܘܬܐ ܐܪܥܝܬܐ. ܕܐܝܟܢܝܘܬܐ ܡܚܦܛܢܬܐ ܠܐ. ܐܟܐ ܝܠܗ ܐܝܡܢ ܕܐܠܟܬܪܘܢ ܡܫܢܐ ܡܢ ܫܘܝܐ ܟܘܦܢܐ ܕܝܠܗ ܩܘܪܒܐ ܕܓܪܘܡܐ، ܕܐܡܪܚ ܠܗ ܐܟܐ ܦܝܫܐ ܢܬܪܐ ܡܚܦܛܢܬܐ، ܐܝܕܢ ܕܐܡܪܚ ܠܗ ܐܝܟܢܘܬܐ ܡܚܦܛܢܬܐ. ܐܝܕܢ ܡܐ ܝܠܗ ܐܝܟܢܘܬܐ ܡܚܦܛܢܬܐ؟ ܐܝܟܢܘܬܐ ܕܢܬܪܐ ܠܐ ܝܠܗ ܒܐܝܟܢܘܬܐ ܕܐܪܥܐ. ܐܢ ܠܐ ܗܘܝܐ ܒܐܝܟܢܘܬܐ ܕܐܪܥܐ، ܡܥܢܝܐ ܕܝܗ ܐܠܟܬܪܘܢ ܗܘܠ ܡܫܘܢܝܐ ܡܢ ܫܘܝܐ ܕܐܪܥܐ ܝܠܗ، ܫܘܝܐ ܡܢ ܐܝܬ ܝܠܗ 0 ܫܘܝܐ ܕܐܪܥܐ ܐܠ ܫܘܝܐ ܪܘܡܢܐ، ܦܐ ܦܝܫܐ ܡܚܘܦܛܐ. ܐܠܟܬܪܘܢܐ ܐܚܪܢܐ، ܐܠܟܬܪܘܢܐ ܝܠܗ ܐܠܟܬܪܘܢ ܕܡܐܣ ܪܒܐ ܡܢ ܬܘܩܦܐ ܟܕ ܠܐ ܐܣܪ ܒܢܬܪܐ. ܐܗܐ ܐܠܟܬܪܘܢܐ ܝܠܗ ܐܠܟܬܪܘܢܐ ܐܚܪܢܐ، حر ܝܠܗ، ܗܘ ܫܩܝܠܐ ܬܘܩܦܐ ܪܒܐ ܘܝܠܗ حر، ܝܠܗ حر. ܐܝܬܠܢ ܬܘܪܝܐ ܕܡܝܨܪܝܬܐ. ܬܘܪܝܐ ܕܡܝܨܪܝܬܐ، ܬܘܪܝܐ ܕܡܝܨܪܝܬܐ ܝܠܗ ܬܪܣܝܠܢ ܓܘ ܢܬܪܐ، ܓܘ ذرات ܕܗܘܠܐ، ܬܪܣܝܠܢ ܚܕܟܡܐ ܡܝܨܪܝܬܐ، ܘܐܢܐ ܡܝܨܪܝܬܐ، طبعا ܒܬ ܗܘܝ ܠܢ ܬܪܝ ܐܟܐ ܕܡܝܨܪܝܬܐ ܕܝܗ ܒܫܩܠܚ ܠܗ. ܚܕ ܡܢܝܗܝ ܝܠܗ ܡܝܨܪܬܐ ܕܡܡܛܝܬܐ ܘܐܝ ܐܚܪܬܐ ܝܠܗ ܡܝܨܪܬܐ ܠܩܘܠܝܬܐ. ܐܝܕܢ ܐܢ ܗܘܐ ܠܢ ܪܒܐ ܫܘܝܐ، ܪܒܐ ܫܘܝܐ ܕܬܘܩܦܐ، ܒܬ ܐܡܪܚ ܠܗ ܐܢܐ ܫܘܝܐ ܕܬܘܩܦܐ ܝܠܗ ܡܐ ܐܢܐ ܝܠܗ ܡܝܨܪܬܐ. ܦܐܢ ܐܕܟܢܝ ܐܝܡܢ ܕܗܘܐ ܠܢ ܡܝܨܪܬܐ ܕܬܘܩܦܐ ܡܐ ܝܠܗ؟ ܝܠܗ ܡܢܝܢܐ ܪܒܐ ܓܘܪܐ ܡܢ ܫܘܝܐ ܕܬܘܩܦܐ، ܐܢܐ ܡܢܝܢܐ ܝܠܗ ܩܘܪܒܐ ܠܚܕܕܐ ܪܒܐ، ܘܬܪܣܝ ܐܝܡܢ ܕܗܘ ܢܬܪܐ، ܐܢ ܗܘ ܢܬܪܐ ܒܥܘܠܐ ܪܒܐ ܩܘܪܒܐ. ܗܕܝܐ ܐܢ ܗܘܐ ܠܢ ܐܢܐ ܡܝܨܪܝܬܐ، ܐܢ ܗܘܐ ܠܢ ܐܢܐ ܡܝܨܪܝܬܐ، ܒܬܪܣܝ ܠܢ ܪܒܐ ܫܘܝܐ ܕܬܘܩܦܐ ܗܘܐ ܠܢ، مثلا ܩܐ ܚܕ ܗܘܠܐ، ܡܪܢܝ ܐܘܐ ܗܘܠܐ، ܝܗܒܐ ܠܗ ܫܘܝܐ ܕܬܘܩܦܐ ܩܐ ܟܠ ܚܕ ذرة، ܟܠ ܚܕ ܢܬܪܐ، ܘܐܢܐ ܢܬܪܐ ܡܬܪܣܝ ܠܢ ܐܢܐ ܫܘܝܐ ܕܬܘܩܦܐ. ܩܐ ܒܘܬ ܗܕܟ ܒܬܪܣܝ ܠܢ ܐܟܐ ܬܪܝ ܐܟܐ ܕܫܘܝܐ ܕܬܘܩܦܐ، ܝܥܢܝ ܬܪܝ ܡܝܨܪܝܬܐ ܕܬܘܩܦܐ. ܚܕ ܡܢܝܗܝ ܝܠܗ ܡܝܨܪܬܐ ܠܩܘܠܝܬܐ ܘܐܝ ܐܚܪܬܐ ܝܠܗ ܡܝܨܪܬܐ ܕܡܡܛܝܬܐ. ܐܢ ܐܕܟ ܐܟܐ ܐܡܪܚ ܥܠ ܡܐ ܬܟܠܐ ܝܢܐ ܦܘܪܫܢܐ ܕܬܘܩܦܐ ܒܝܢ ܬܪܝܢ ܫܘܝܐ، ܒܝܢ ܬܪܝܢ ܫܘܝܐ ܕܬܘܩܦܐ، ܥܠ ܪܚܩܘܬܐ ܦܣܠܢܬܐ ܒܝܢ ܬܪܝ ܢܬܪ̈ܐ، ܥܠ ܪܚܩܘܬܐ ܐܝܬܟܠܐ. ܐܝܬܠܢ ܓܘ ܕܐܢܐ، ܒܝܢ ܡܝܨܪܬܐ ܕܡܡܛܝܬܐ ܘܡܝܨܪܬܐ، ܗܪ ܗܕܟ ܡܝܨܪܬܐ ܠܩܘܠܝܬܐ، ܐܝܬܠܢ ܬܪܥܘܬܐ ܕܬܘܩܦܐ. ܬܪܥܘܬܐ ܕܬܘܩܦܐ، ܬܪܥܘܬܐ ܕܬܘܩܦܐ ܝܠܗ ܚܕ فراغ، ܝܠܗ ܚܕ ܫܘܦܐ، ܟܕ ܠܝܬ ܓܘܗ ܫܘܝܐ ܕܬܘܩܦܐ ܘܠܝܬ ܓܘܗ ܐܠܟܬܪܘܢܐ، ܘܐܘܐ ܟܐ ܦܨܠ ܒܝܢ ܬܪܝܢ ܡܝܨܪܝܬܐ، ܡܝܨܪܬܐ ܕܡܡܛܝܬܐ ܘܗܪ ܗܕܟ ܡܝܨܪܬܐ ܠܩܘܠܝܬܐ. ܐܘ منطقة، ܐܘ ܫܘܦܐ، ܝܥܢܝ ܐܝ ܦܢܝܬܐ ܝܐܡܪܚ ܠܗ ܚܕ ܦܢܝܬܐ محظور ܝܠܗ، ܝܥܢܝ ܝܠܗ ܣܦܩܬܐ ܡܢ ܐܠܟܬܪܘܢܐ، ܠܐ ܗܘܐ ܓܘܗ ܫܘܝܐ ܕܐܠܟܬܪܘܢܐ. ܗܕܝܐ ܐܢ ܐܕܟܢܝ ܪܒܐ ܥܕܢܐ ܝܐܡܪܚ ܠܗ ܐܝܐ ܬܪܥܘܬܐ ܝܐܡܪܝ ܠܗ ܬܪܥܬܐ، ܐܝ عفوا ܬܪܥܬܐ، ܐܝܐ ܬܪܥܬܐ ܕܡܝܨܪܬܐ ܝܐܡܪܚ ܠܗ ܬܪܥܬܐ ܕܡܝܨܪܬܐ. ܪܒܐ ܥܕܢܬܐ ܝܐܡܪܚ ܠܗ ܬܪܥܬܐ ܕܡܝܨܪܬܐ ܟܕ ܝܠܗ ܬܪܥܬܐ ܕܡܐ؟ ܬܪܥܬܐ ܝܐܡܪܝ ܠܗ ܚܕ ܕܘܟܐ ܠܐ ܗܘ ܓܘܗ ܕܝܗ، ܝܥܢܝ ܠܐ ܒܪܝܐ ܗܘ ܓܘܗ ܕܝܗ ܫܘܝܐ ܕܬܘܩܦܐ، ܚܕ ܫܘܦܐ ܝܠܗ ܠܐ ܗܘܝܐ ܗܘ ܓܘܗ. ܝܥܢܝ ܚܕ ܚܕ ܥܕܢܐ ܝܐܡܪܚ ܠܗ ܬܪܥܬܐ ܕܬܘܩܦܐ ܓܙܡܬܐ، ܝܐܡܪܝ ܠܗ محظور ܝܠܗ، ܓܙܡܬܐ ܝܠܗ، ܝܥܢܝ فجوة الطاقة المحظورة ܝܥܢܝ. ܐܢ ܐܕܢ ܐܚܪܢܐ ܓܘ ܕܐܗܐ ܪܘܫܡܐ ܐܡܪܢ ܐܝܬܠܢ ܬܪܝ ܡܝܨܪܝܬܐ، ܠܐ ܗܕܝܐ ܐܝܬܠܝ ܡܝܨܪܬܐ ܕܡܡܛܝܬܐ ܘܗܪ ܗܕܟ ܡܝܨܪܬܐ ܠܩܘܠܝܬܐ. ܡܝܨܪܬܐ ܕܡܡܛܝܬܐ ܝܠܗ ܡܝܨܪܬܐ ܥܠܝܬܐ ܕܬܘܩܦܐ، ܕܡܨܝ ܐܠܟܬܪܘܢ̈ܐ ܦܝܫܝ ܓܘܗ. ܐܝܐ ܚܕ ܡܝܨܪܬܐ ܝܠܗ ܡܝܨܪܬܐ ܕܡܡܛܝܬܐ. ܘܗܪ ܗܕܟ ܐܝܬܠܝ ܡܝܨܪܬܐ ܠܩܘܠܝܬܐ، ܐܗܐ ܡܝܨܪܬܐ، ܐܝܐ ܝܠܗ ܡܝܨܪܬܐ ܐܢܢܩܝܬܐ ܕܬܘܩܦܐ ܕܝܠܗ ܒܘܫ ܥܠܝܬܐ، ܡܝܨܪܬܐ ܕܚܒܫܐ ܥܠ ܫܘܝܐ ܕܬܘܩܦܐ، ܟܕ ܡܦܠܚܐ ܐܠܟܬܪܘܢ̈ܐ، ܘܐܢܐ ܐܝܐ ܝܠܗ ܒܘܫ ܟܘܦܢܬܐ ܡܢ ܕܡܡܛܝܬܐ، ܒܘܫ ܟܘܦܢܬܐ ܝܠܗ ܡܢ ܕܡܡܛܝܬܐ. ܘܒܝܢܬܝܗܝ ܐܝܬ ܚܕ فراغ، ܐܝܬ ܐܢܐ ܚܕ مجال، ܠܚܕ ܦܢܝܬܐ ܣܦܩܬܐ ܡܢ ܫܘܝܐ ܕܬܘܩܦܐ، ܐܝܐ ܦܢܝܬܐ ܝܐܡܪܚ ܠܗ ܬܪܘܥܬܐ ܕܬܘܩܦܐ، ܐܝܐ ܝܠܗ منطقة محظورة. ܗܕܝܐ ܬܐܙܚ ܠܬܢܝܬܐ ܕܣܗܡܐ ܕ91، ܐܢ ܗܘܠ ܡܝܪ ܠܘܟܘܢ، ܐܢܐ ܩܡ ܫܪܚ ܩܡ ܗܘܠ ܡܝܪ، ܐܝܡܐ ܡܝܨܪܝܬܐ ܚܒܫ ܥܠ ܫܘܝܐ ܕܬܘܩܦܐ ܠܐܠܟܬܪܘܢܐ، ܘܐܝܡܐ ܡܢܝܗܝ ܠܐ ܚܒܫ ܒܗ، ܘܐܝܡܐ ܡܝܨܪܝܬܐ ܚܒܫ ܥܠ ܫܘܝܐ ܕܬܘܩܦܐ ܠܐܠܟܬܪܘܢܐ ܠܐ ܡܨܝ ܙܝܥܬܐ ܓܘܝܗܝ، ܠܐ ܡܙܝܥܝ. ܐܝܐ ܚܕ ܒܡܨܝܬܐ ܝܠܗ ܙܝܥܬܐ ܐܝ ܩܕܡܝܬܐ، ܕܐܡܪܚ ܢܝ ܐܠܦ ܝܠܗ ܡܝܨܪܬܐ ܕܡܡܛܝܬܐ، ܘܗܪ ܗܕܐ ܒܐ ܝܠܗ ܡܝܨܪܬܐ ܠܩܘܠܝܬܐ. ܬܢܝܬܐ ܕܦܣܘܩܐ ܚܕ سؤال، تقريبا شرح واضح ܝܠܗ، ܩܡ ܐܡܪܚ ܠܗ ܠܘܟܘܢ ܩܪܝܬܘܢ ܠܗ. ܗܕܝܐ ܒܣ ܟܕ سؤال ܕܬܪܝ، ܐܘܐ ܫܘܐܠܐ، ܝܥܢܝ سؤال ܕܬܪܝ، ܗܘܠ ܗܝܒ ܠܘܟ ܐܘܐ ܪܘܫܡܐ، ܐܢܐ ܗܘܠ ܗܝܒ ܠܢܝ ܐܠܦ ܘܒܝܬ ܘܓܡܠ ܕܠܬ، ܗܐ ܘܘܘ، ܐܢܐ ܗܘܠ ܒܐܡܪܐ، ܐܝܡܐ ܡܢ ܡܝܨܪܝܬܐ ܕܬܘܩܦܐ ܓܘ ܕܐܗܐ ܐܣܟܝܡܐ ܚܒܫ ܥܠ ܐܠܟܬܪܘܢܐ ܠܩܘܠܝܐ ܠܐ ܡܚܦܛܢܐ. ܐܝܡܐ ܡܢܝܗܝ ܐܢܐ ܐܠܟܬܪܘܢܐ ܠܩܘܠܝܐ ܕܝܠܗ ܓܘܝܗܝ ܟܕ ܗܘܝ ܠܐ ܡܚܦܛܢܐ، ܐܟܐ ܒܬ ܥܒܕܢ اختيار ܕܠܐ ܝܠܗ ܡܚܦܛܢܐ، ܝܠܗ ܒܝܬ ܘܗܪ ܗܕܟ ܗܐ، ܒܝܬ ܘܗܐ، ܗܪ ܐܢܐ أصلا ܠܝܬ ܓܘܝܗܝ، ܐܢܐ أصلا ܠܝܬ ܓܘܝܗܝ. إذن ܒܝܬ ܘܗܐ. ܗܕܝܐ ܒܣܢܩܬ ܝܢܐ ܐܝܬ ܠܢ ܚܕܟܡܐ سؤال ܐܝܬܠܢ ܐܟܐ، ܒܣܢܩܬ ܝܢܐ ܠܐܢܐ ܩܢܘܢ ܕܫܩܝܠ ܠܗ ܦܣܘܩܐ 8، ܟܕ E ܝܠܗ hf ܘܗܪ ܗܕܐ F ܝܠܗ c ܥܠ ܠܡܕܐ، ܝܥܢܝ c ܝܠܗ f ܠܡܕܐ، ܘܡܨܚ ܐܡܪܚ E ܝܠܗ hc ܥܠ ܠܡܕܐ. ܐܢܐ ܒܣܢܩܬ ܐܠܗ ܩܐ ܫܪܝܬܐ ܚܕܟܡܐ، ܐܝܬܠܢ ܓܘ فصل ܚܕ ܬܪܝ سؤال، ܒܡܨܚ ܢܝ ܫܪܚ ܠܗ ܒܐܘܐ قانون، ܒܣ ܓܪܓ ܝܕܥܢ ܚܕܝܘܬܐ ܕ E ܝܠܗ ܝܢ إلكترون فولت ܝܢ ܝܠܗ جول. ܗܕܝܐ ܐܢܐ ܬܐܙܢ ܠܬܢܝܬܐ ܕܦܣܘܩܐ، سؤال 25، ܕܝܠܗ ܐܣܝܪܐ ܒܢܚܐ قوانين، ܚܙܝ ܐܟܐ ܡܠܝ ܗܝܒ ܠܢ ܒܣ ܐܟܐ رقم عربي ܝܠܗ ܗܘܠ ܐܡܝܪܐ، ܟܡܝܘܬܐ ܕܬܪܥܘܬܐ ܕܬܘܩܒܐ ܕسيليكون ܝܠܗ ܓܘ ܕܪܓܐ ܕܚܡܝܡܘܬܐ 300، ܐܝܐ ܚܕ 300 ܝܠܗ 1.14 إلكترون فولت. ܝܥܢܝ ܗܘܠ ܗܝܒ ܠܝ ܐܟܐ ܒإلكترون فولت، ܐܢܐ ܡܫܚܠܦܢܗ ܐܝܐ E، ܒܬ ܥܒܕܚ ܠܗ جول. ܗܕܝܐ ܡܐ ܒܥܐ ܡܢܢ، ܡܐ ܝܠܗ ܫܘܝܘܬܐ ܟܘܦܬܐ ܠܬܢܝܢܐ ܕفوتون، ܘܗܪ ܗܕܟ ܡܐ ܝܠܗ ܝܘܪܟܐ ܓܠܝܐ ܠܐܗܐ فوتون. ܗܪ ܡܛܒܩܬ ܝܢܐ ܐܢܐ قوانين ܩܡ ܐܡܪܚ ܗܘܐ ܠܗܝ ܓܘ ܦܣܘܩܐ 8، طبعا ܩܕܡܝܐ ܗܘܠ ܒܐܡܪܐ ܡܦܠܛ ܠܝ F، E ܝܠܗ hf، F ܝܠܗ مجهول، ܒܣ ܡܥܘܕܬ ܒܣ ܐܝ ܡܫܚܠܦܬܐ ܐܝ ܒܬ ܥܒܕܬ ܠܝ بجول. ܘܗܪ ܗܕܟ ܬܪܝ ܗܘܠ ܒܐܡܪܐ ܡܐ ܝܠܗ ܝܘܪܟܐ ܓܠܝܐ ܠܡܕܐ، ܠܡܕܐ ܝܠܗ c ܥܠ f، ܘܡܦܠܛܬ ܠܝ مباشر، قانون تطبيق مباشر ܝܠܗ. ܐܦ ܐܘܐ ܗܪ ܡܚܕܘ ܐܢܐ قوانين ܩܡ ܝܗܒܢ ܠܘܟܘܢ ܡܨܬ ܝܢܐ ܫܪܬ ܐܘܐ سؤال. ܐܝܬܠܢ ܚܕ سؤال ܗܘܠ ܒܐܡܪܐ ܡܐ ܝܠܗ ܕܝܠܝܬܐ ܕܬܪܥܘܬܐ ܕܬܘܩܦܐ ܓܘ ܡܡܛܝܢܐ. ܒܥܝ ܡܢܢ ܕܝܠܝܬܐ ܕܬܪܥܘܬܐ ܕܬܘܩܦܐ ܓܘ ܡܡܛܝܢܐ، ܚܕܟܡܐ ܕܝܠܝܬܐ ܐܝܬܠܢ. ܚܕ ܡܢ ܕܐܢܐ ܕܝܠܝܬܐ، ܬܪܥܘܬܐ ܗܘܠ ܒܐܡܪܐ ܡܝܨܪܬܐ ܠܩܘܠܝܬܐ ܐܝܬ ܓܘܗ ܡܢܝܢܐ ܙܥܘܪܐ ܡܢ ܐܠܟܬܪܘܢܐ. ܡܢܝܢܐ ܙܥܘܪܐ ܝܠܗ ܡܢ ܐܠܟܬܪܘܢܐ، ܟܕ ܝܠܗ ܡܨܚ ܐܡܪܚ ܝܠܗ ܡܠܝܢܬܐ ܝܠܗ ܡܢ ܬܐܝܬ ܡܢ ܐܠܟܬܪܘܢܐ، ܝܥܢܝ جزئي ܝܠܗ. ܡܠܝܬܐ ܕܝܗ ܝܠܗ جزئي، ܝܠܗ ܡܢ ܬܐܝܬ. ܘܗܪ ܗܕܟ ܬܪܥܘܬܐ ܕܬܘܩܦܐ ܕܗܘܠܗ ܡܡܛܝܢܐ ܝܠܗ ܛܫܝܬܐ، ܝܥܢܝ ܣܒܒ ܬܪܘܝ ܡܝܨܪܝܬܐ ܝܘܪܝ ܓܘ ܚܕܕܐ، ܦܐ ܝܠܗ ܛܫܝܐ، ܝܥܢܝ ܠܐ ܗܘܐ ܠܗ ܝܥܢܝ. ܘܗܪ ܗܕܟ ܐܝܬܠܢ ܡܝܨܪܬܐ ܕܡܡܛܝܬܐ ܕܗܘܠܗ ܡܡܛܝܢܐ، ܒܪܝܡܬܐ ܕܕܪܓܐ، ܡܨܝܬܐ عفوا، ܕܡܡܛܝܬܐ ܕܗܘܠܗ ܡܡܛܝܢܐ، ܒܪܝܡܬܐ ܕܕܪܓܐ ܕܚܡܝܡܘܬܐ، ܒܨܪܐ ܣܒܒ ܥܘܙܝܐ ܕܗܘܠܗ ܝܠܗ ܙܝܕ. ܐܡܪ ܡܨܝܬܐ ܕܡܡܛܝܬܐ ܝܠܗ ܒܨܪܐ ܣܒܒ ܥܘܙܝܐ ܓܘ ܗܘܠܗ ܡܡܛܝܢܐ، ܣܒܒ ܥܘܙܝܐ ܝܠܗ ܙܝܕܐ. ܘܐܝܐ ܝܠܗ ܗܘܦܟܐܝܬ ܕܡܘܕ ܡܡܛܝܢܐ. ܓܘ ܗܘܠܐ ܡܡܛܝܢܐ ܐܠܟܬܪܘܢ ܠܩܘܠܝܐ ܡܡܛܝ ܟܗܪܒܐ. ܣܒܒ ܬܪܘܝ ܡܣܪ̈ܝܬܐ ܝܠܗ ܚܒܝܛܐ ܓܘ ܚܕܕܐ، ܩܐ ܒܘܬ ܗܕܟ ܟܐ ܡܡܛܝ ܟܗܪܒܐ. ܠܐ ܝܠܗ ܡܟ ܡܬܡܡܛܝܢܐ، ܠܐ ܡܡܛܝ ܟܗܪܒܐ ܐܢܝ ܠܩܘܠܝܐ. ܘܕܝܠܝܬܐ ܐܝܬܠܢ ܕܝܠܝܬܐ ܕܬܪܬܐ ܕܬܘܩܦܐ ܓܘ ܠܐ ܡܡܛܝܢܐ. ܚܙܝ ܐܟܐ ܚܕ ܡܢ ܕܝܠܝܬܐ ܡܬ ܝܠܗ ܒܘܫ واضح ܡܢ ܟܠܗ ܐܟܐ. ܐܢ ܚܝܪ ܐܟܐ ܐܝܐ مساحة ܝܢ ܬܪܥܘܬܐ ܕܬܘܩܦܐ ܝܠܗ ܪܒܐ ܓܘܪܬܐ، ܝܠܗ ܪܒܐ ܓܘܪܬܐ. ܬܡܐ ܐܟܐ ܓܘ ܡܡܛܝܢܐ ܗܡܐ أصلا ܠܐ ܦܝܫ ܗܘܐ ܠܗ، ܐܟܐ ܚܙܝ ܟܡܐ ܦܝܫܠܗ ܪܚܩܐ ܡܢ ܚܕܕܐ، ܦܝܫܠܗ ܪܒܐ ܓܘܪܬܐ. ܗܪ ܗܕܟ ܡܣܪܬܐ ܠܩܘܠܝܬܐ ܝܠܗ ܡܠܝܬܐ ܒܟܡܝܠܘܬܐ ܡܢ ܐܠܟܬܪܘܢ. ܝܠܗ ܡܠܝܬܐ ܒܟܡܝܠܘܬܐ، ܐܟܐ جزء ܝܗܘܐ ܐܟܐ ܡܐ ܒܟܡܝܠܘܬܐ ܡܢ ܐܠܟܬܪܘܢ. ܘܗܪ ܗܕܟ ܡܣܪܬܐ ܡܡܛܝܬܐ ܝܠܗ ܣܦܝܩܬܐ ܡܢ ܐܠܟܬܪܘܢ، ܐܟܐ ܠܝܬ ܝܢܐ ܐܠܟܬܪܘܢ ܓܘܗ ܕܝܗ. ܠܐ، ܘܪܘܚܐ ܬܪܥܘܬܐ ܕܬܘܩܦܐ ܝܠܗ ܒܝܢ 5 ܗܠ 10 ܐܠܟܬܪܘܢ ܒܘܠܬ، ܘܝܠܗ ܡܪܢܝ ܓܘܪܬܐ ܝܠܗ، ܐܗܐ ܝܠܗ ܓܘܪܬܐ. ܘܡܨܝܬܐ ܕܡܡܛܝܬܐ ܝܠܗ ܪܒܐ ܙܥܘܪܬܐ، ܝܥܢܝ ܝܠܗ ܒܨܘܪܬܐ، ܝܠܗ ܒܨܘܪܬܐ. ܘܒܪܡܬܐ ܕܕܪܟܐ ܕܚܡܝܡܘܬܐ ܐܟܐ ܪܒܐ ܩܠܝܠ ܝܠܗ ܙܝܕܐ، ܝܢ ܗܪ تقريبا ܡܡܐ ܙܝܕܐ، ܘܠܐ ܡܡܛܝܢܐ، تقريبا ܐܘ ܗܘܠܐ ܡܫܚܠܦܐ ܝܢܐ ܡܢ ܚܕ ܫܟܠܐ ܠܚܕ ܫܟܠܐ ܐܚܪܢܐ. مثلا، ܝܠܗ ܗܠ ܐܝܓܗ ܕܦܝܫܐ ܡܡܛܝܢܐ، ܩܐ ܒܘܬ ܗܕܟ ܝܠܗ ܪܒܐ ܐܣܩܐ ܕܦܝܫܐ ܡܡܛܝܢܐ. ܗܕܝܐ ܐܝܬܠܢܝ ܕܝܠܝܬܐ ܓܘ ܬܪܥܘܬܐ ܕܬܘܩܦܐ ܓܘ ܠܐ ܡܡܛܝܢܐ، ܝܥܢܝ ܡܐ ܐܝܬܠܢܝ ܓܘ ܠܐ ܡܡܛܝܢܐ ܡܐ ܝܠܗ صفات ܕܝܗ، وحسب ܚܙܐ ܬܪܥܘܬܐ ܕܬܘܩܦܐ ܕܝܗ، ܐܢ ܬܪܥܘܬܐ ܕܬܘܩܦܐ ܕܝܗ ܕܐܟܝ ܝܠܗ. ܚܘܪ، ܓܘ ܡܪܘܐܠܢ، ܓܘ ܠܐ ܡܡܛܝܢܐ، ܠܐ ܘܠܐ ܓܘ ܡܬܡܡܛܝܢܐ، ܐܟܐ ܝܠܗ ܐܝܬܠܢܝ ܓܘ ܡܬܡܡܛܝܢܐ. ܬܡܐ ܐܟܐ، ܐܘܐ ܐܟܐ ܐܝܬ ܗܘܐ ܠܢܝ، ܐܟܐ ܐܝܡܐ ܗܘܐ ܐܝܬ ܗܘܐ ܠܝ ܓܘ ܠܐ ܡܡܛܝܢܐ ܓܘܪܬܐ ܗܘܐ، ܘܩܕܡܝܐ ܗܘܐ ܫܩܝܠܐ ܡܡܛܝܢܐ، ܘܗܕܝܐ ܦܝܫܐ ܐܟܐ ܓܘ ܡܬܡܡܛܝܢܐ، ܓܘ ܐܝܐ ܝܠܗ ܓܘ ܡܬܡܡܛܝܢܐ. ܐܘ ܐܟܐ ܐܝܬܠܢܝ ܡܐ ܝܠܗ ܗܘܠ ܐܟܐ ܟܬܝܒܐ ܠܗ ܓܝܡ، ܐܝܐ ܝܠܗ ܡܬܡܡܛܝܢܐ. ܓܘ ܡܬܡܡܛܝܢܐ ܐܢܐ ܕܝܠܝܬܐ ܕܐܟܝ ܝܠܗ؟ ܚܘܪ ܒܕܝܗ ܐܟܐ ܐܝܬܠܢܝ ܬܪܥܘܬܐ ܕܬܘܩܦܐ واضح ܝܠܗ ܙܥܘܪܬܐ ܠܦܘܬ ܠܐ ܡܡܛܝܢܐ. ܐܝܐ ܝܠܗ ܡܐ، ܐܟܐ ܚܙܝ ܙܥܘܪܐ ܝܠܗ ܙܥܘܪܬܐ، ܐܝܐ ܬܪܥܘܬܐ، ܐܝܐ فجوة الطاقة، فجوة ܐܝܐ مساحة ܙܥܘܪܐ، ܐܝܐ ܙܥܘܪܐ. ܐܝܟܐ ܐܟܐ ܙܥܘܪܐ؟ ܓܘ ܡܬܡܡܛܝܢܐ. إذن ܐܘܐ ܝܠܗ ܡܬܡܡܛܝܢܐ. ܗܕܝܐ ܝܘܚ ܒܫܩܠܐ ܐܢܐ ܕܝܠܝܬܐ ܕܡܬܡܡܛܝܢܐ ܝܠܗ. ܠܐ ܝܠܗ ܕܠܐ ܡܡܛܝܢܐ، ܐܟܐ ܫܘܦ ܕܐܝܐ ܝܠܗ ܡܬܡܡܛܝܢܐ. ܡܣܪܬܐ ܠܩܘܠܝܬܐ ܝܠܗ ܡܠܝܬܐ ܒܐܠܟܬܪܘܢܐ. ܐܝܐ ܝܠܗ ܡܠܝܬܐ ܠܩܘܠܝܬܐ، ܐܝ ܡܣܪܬܐ ܝܠܗ ܡܠܝܬܐ ܒܐܠܟܬܪܘܢܐ. ܘܡܪܢ، تقريبا، ܬܪܥܘܬܐ ܕܬܘܩܦܐ ܝܠܗ ܙܥܘܪܬܐ ܘܩܘܪܒܐ ܕ1 ܐܠܟܬܪܘܢ ܒܘܠܬ، 1 ܐܠܟܬܪܘܢ ܒܘܠܬ ܝܠܗ. ܘܡܨܝܬܐ ܕܡܡܛܝܬܐ ܒܙܝܕܬܐ ܕܕܪܟܐ ܕܚܡܝܡܘܬܐ. ܐܝܐ ܗܘܦܟܐܝܬ ܕܐܝܐ ܐܟܐ ܡܪܐܠܢ، ܗܘܦܟܐܝܬ ܐܟܐ ܐܢ ܕܪܟܐ ܕܚܡܝܡܘܬܐ ܙܝܕܐ، طبعا قابلية توصيل، ܡܨܝܬܐ ܕܡܡܛܝܬܐ ܒܙܝܕܐ. ܘܗܪ ܗܕܟ ܐܠܟܬܪܘܢ ܠܩܘܠܝܐ ܠܐ ܡܡܛܝ ܟܗܪܒܐ، ܠܝܬ ܠܗ ܐܣܘܪܐ ܐܠܟܬܪܘܢ ܠܩܘܠܝܐ ܒܡܡܛܝܬܐ ܕܟܗܪܒܐ. ܓܪܓ ܡܫܢܝ ܡܢ ܡܣܪܬܐ ܠܩܘܠܝܬܐ ܠܡܣܪܬܐ ܕܡܡܛܝܬܐ ܩܕ ܦܝܫܝ، ܩܕ ܗܘܐ ܠܗ ܡܨܝܬܐ ܩܐ ܡܡܛܝܬܐ ܕܟܗܪܒܐ. ܐܕܝܐ ܐܝܬܠܢܝ ܐܘܐ ܚܕ سؤال، ܐܘܐ ܒܩܪܬܐ ܡܐ ܝܠܗ، ܠܐ والله، ܐܘ ܒܬ ܐܡܪܢ ܠܘܟ ܡܐ ܝܠܗ ܐܘܪ̈ܚܬܐ ܕܫܚܠܦܬܐ ܕܡܬܡܡܛܝܢܐ ܨܦܝܐ ܥܠ ܡܡܛܝܢܐ ܪܒܐ ܨܦܝܐ. ܐܘ سؤال 2009 ܚܘܠ ܐܕܝܐ. طبعا ܩܕ ܡܫܚܠܦܚ ܠܗ ܡܬܡܡܛܝܢܐ ܥܒܕܚ ܠܗ ܡܡܛܝܢܐ ܨܦܝܐ، ܚܕ ܒܙܝܕܬܐ ܕܕܪܟܐ ܕܚܡܝܡܘܬܐ. ܐܢ ܡܙܝܕܚ ܠܗ ܕܪܟܐ ܕܚܡܝܡܘܬܐ، ܡܨܚ ܡܫܚܠܦܚ ܠܗ. ܬܪܝ، ܒܡܦܠܚܬܐ ܕܦܘܪܫܢܐ ܕܥܡܠܐ ܟܗܪܒܝܐ، ܝܢ ܓܓܠܐ ܟܗܪܒܝܐ ܥܠ ܡܬܡܡܛܝܢܐ. ܡܦܠܚܬܐ ܕܓܓܠܐ ܟܗܪܒܝܐ. ܐܟܐ ܐܢܐ ܬܪܝ، ܐܟܐ ܐܢܐ ܬܪܝ، ܐܢ ܗܘܐ ܠܝ ܡܡܛܝܢܐ ܗܘܐ ܨܦܝܐ. ܡܡܛܝܢܐ ܡܐ ܗܘܐ؟ ܗܘܐ ܨܦܝܐ. ܠܐ ܗܘܐ ܚܒܝܛܐ ܓܘ ܚܕ ܡܕܪܗ ܡܩܐ ܡܡܛܝܢܐ ܨܦܝܐ. ܐܢ ܐܝܬܠܝ ܚܕ ܐܘܪܚܐ ܐܚܪܬܐ ܐܘ ܬܠܬܐ، ܡܨܚ ܢܝ ܡܫܚܬܢܚ ܠܗ، ܕܪܚ ܚܕ ܫܚܬܐ ܓܘ ܕܝܗ، ܓܘ ܡܘܬ ܡܡܛܝܢܐ، سواء ܗܘܐ سيليكون ܐܘ جرمانيوم، ܡܨܚ ܡܫܚܠܦܚ ܠܗ ܥܒܕܚ ܠܗ ܡܡܛܝܢܐ ܪܒܐ ܨܦܝܝ. ܐܢܐ ܚܕܟܡܐ سؤال وزاري ܝܠܗ ܐܠܗ، ܐܕܝܐ ܝܕܥ ܠܢ ܕܝܠܝܬ̈ܐ ܝܢ صفات ܒܝܢ ܕܐܢܐ ܬܪܘܝ ܐܢ ܬܠܬܢܝ ܐܟ̈ܐ ܕܗܘܠܐ، ܡܡܛܝܢܐ ܘܠܐ ܡܡܛܝܢܐ ܘܗܪ ܗܕܟ ܡܘܬ ܡܡܛܝܢܐ. ܗܕܝܐ ܙܐ ܒܫܒܩܚ ܠܘܟܘܢ ܒܫܠܡܐ ܘܬܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.